ມາຮອດດ່ານລະວ່າງໃດພີ່ນ້ອງຮູ້ບໍ່? ພໍຈອດລົດໜ້າດ່ານແລ້ວລະວ່າ ຍາຍ ໜູຢາກກັບບ້ານສາລະຄາມແລ້ວລະ ໜູມີຄວາມຮູ້ສຶກວ່າໜູຢາກກັບໄປຫາພໍ່ກັບແມ່ ຈະໄປຍີ່ປຸ່ນກັບພໍ່ກັບແມ່ກັບພີ່ມັງກອນແລ້ວ ວ່າຊັ້ນວ່າ. ເກີດອີ່ຫຍັງຂຶ້ນ ພໍໄປຮອດໜ້າດ່ານ ທິດາລາວເວົ້າກັບຍາຍລຸນ ບໍ່ຢາກກັບລາວ ຢາກກັບບ້ານສາລະຄາມ ຢາກເດີນທາງໄປຍີ່ປຸ່ນກັບພໍ່. ສະຫຼຸບລວມແລ້ວງານນີ້ໄດ້ຂ້າມຝັ່ງປະເທດລາວ ຫຼືວ່າແນວໃດກັນແທ້? ສະບາຍດີ FC ແຟນຄລັບນ້ອງທິດາລາວໝົດສູ່ຜູ້ສູ່ຄົນທີ່ເຄົາລົບ ແລະ ນັບຖືເປັນຢ່າງສູງ. ທຸກຄົນກໍຄົງຈະຮູ້ແລ້ວແຫຼະ ພໍ່ພູ ສີວິໄລ ຈະເດີນທາງມື້ອື່ນນີ້ໄປທີ່ ກທມ ແລ້ວກໍຂຶ້ນເຄື່ອງບິນໄປທີ່ຍີ່ປຸ່ນ ກັບອ້າຍມັງກອນ ກັບເອື້ອຍໄອ້ ແມ່ເຜິ້ງ ໜ້າຈະເປັນສາມສີ່ຄົນນີ້ຈະໄດ້ໄປນຳກັນ. ທິດາລາວບໍ່ໄດ້ໄປນຳ ເພາະເອກະສານບໍ່ຜ່ານ ວີຊາບໍ່ໄດ້. ມື້ນີ້ກໍເລີຍຈຳເປັນໃຫ້ສິດ ພີເຄ ນຳໜ້າພາທາງ ພາລູກສາວທິດາລາວມາສົ່ງທີ່ໂພນຍານາງ ເມືອງເຊໂນ ສະຫວັນນະເຂດ. ທີແລກກໍຈະໃຫ້ສິດ ພີເຄ ໄປສົ່ງຜູ້ດຽວ ດ້ວຍຄວາມວ່າເປັນຫຼານຫົວແກ້ວຫົວແຫວນ ຍາຍລຸນ ຕາສົມຫວັງ ແລະ ກັບອີກທ່ານໜຶ່ງ ຊື່ວ່າຈັ່ງໃດຂ້ອຍກໍລືມລະ. ສີ່ຄົນເຂົາເຈົ້າຕ້ອງໄດ້ມາສົ່ງທິດາລາວ. ເດີນທາງມາຮອດດ່ານ ທິດາລາວສະແດງອາການຊັດເຈນ ສະແດງອາການຊັດເຈນ. ຄັນກໍລະນີວ່າມີແຕ່ສິດ ພີເຄ ຢູ່ນຳ ຄົງຈະໄຫ້ແຕກຄາດ່ານແລ້ວແຫຼະ. ຄືນ້ອງບໍ່ຢາກກັບລາວແມ້ແຕ່ນ້ອຍດຽວ, ຢາກກັບສາລະຄາມ, ຢາກໄປຍີ່ປຸ່ນ. ເອົາ ມັນຈະໄປໄດ້ຈັ່ງໃດລະລູກເອີຍ? ທິດາລາວໄປຈັ່ງໃດ? ວີຊາເຈົ້າບໍ່ມີ, ມັນບໍ່ຄືລາວໄທເດ້. ປະເທດອາຊຽນຂອງພວກເຮົາ ລາວ ໄທ ຂະເໝນ ຫວຽດນາມ ເຫຼົ່ານີ້ ມາເລເຊຍ ບໍ່ໄດ້ໃຊ້ວີຊາ. ນອກເໜືອຈາກອາຊຽນ ພວກເຮົາມັນໄດ້ໃຊ້ວີຊາເດ້. ເກົາຫຼີ ຍີ່ປຸ່ນ ຈີນ ເຫຼົ່ານີ້ຕ້ອງໄດ້ໃຊ້ວີຊາ. ໃນເມື່ອເຈົ້າບໍ່ມີວີຊາ ເຈົ້າກໍໄປບໍ່ໄດ້. ເຖິງເຈົ້າຊິແລ່ນກັບສາລະຄາມ ເຈົ້າກໍບໍ່ສາມາດໄປນຳພໍ່ນຳແມ່ບໍ່ໄດ້. ຊ້ຳບໍ່ໜຳຍັງຢູ່ສາລະຄາມ ຢູ່ທາງຝັ່ງໄທບໍ່ໄດ້ອີກຕື່ມ ເພາະຜູ້ປົກຄອງທີ່ຖືກມອບໝາຍ ທີ່ມີສິດອຳນາດບໍ່ຢູ່. ຈະໃຫ້ຢູ່ກັບຍາຍລຸນກໍບໍ່ໄດ້, ຈະໃຫ້ຢູ່ກັບຍາຍລຸນຕາຫວັງດຽວ ພໍ່ພູ ສີວິໄລ ຈະຖືກຄະດີ, ເພາະວ່າໂທດຖານຄືປ່ອຍປະລະເລີຍເດັກນ້ອຍອາຍຸບໍ່ຮອດ 16 ປີ, ເດັກນ້ອຍອາຍຸບໍ່ບັນລຸນິຕິພາວະ 18 ປີ ເນ່ຍ. ບໍ່ມີທາງເລືອກອີ່ຫຼີ, ຈຳເປັນຈະຕ້ອງເດີນທາງກັບຝັ່ງລາວຢ່າງດຽວເທົ່ານັ້ນ. ເຊິ່ງຍາຍລຸນໄດ້ຍິນແລ້ວ ຍາຍລຸນກະບໍ່ຮູ້ຈັກຊິວ່າແນວໃດ, ອີ່ຕົນຫຼານກະອີ່ຕົນ, ແຕ່ວ່າຊ່ວຍຫຼານກະບໍ່ໄດ້ເດ້, ຊິພາຫຼານກັບສາລະຄາມກໍບໍ່ໄດ້, ມັນຈະມີບັນຫາຕາມມາຫຼາຍສິ່ງຫຼາຍຢ່າງ. ກະຈຳເປັນຕ້ອງໄດ້ມຸ່ງໜ້າພາຫຼານເຂົ້າດ່ານໄປຈ້ຳພາສະປອດຫວ່າງກີ້ນີ້. ແນວໃດກໍຕ້ອງໃຫ້ລູກຂ້າມຮອດຝັ່ງລາວກ່ອນ. ເຊິ່ງລູກຈະທຸກໃຈ ຫຼານຈະທຸກໃຈ, ຫຼານຈະຮ້ອງຈະໄຫ້, ມັນກໍເປັນເລື່ອງທີ່ຈຳເປັນຕ້ອງໄດ້ພາກັນຍອມຮັບ, ເພາະວ່າມັນບໍ່ມີທາງເລືອກແລ້ວເດ້. ຫຼືວ່າອີກທາງເລືອກໜຶ່ງກໍໄປແລ້ວໄປຮັບເອົາແມ່ເມມາຢູ່ໄທນຳ, ແຕ່ວ່າແມ່ເມກໍເຈັບອອດໆແອດໆ ກໍຄືຊິບໍ່ສະດວກ. ກໍເຮົາກໍມາຕ້ອງຕິດຕາມກັນເບິ່ງໃນຕອນຕໍ່ໄປວ່າມັນເປັນແນວໃດ, ຂ້າມຮອດຝັ່ງລາວແລ້ວຈະເຫັນນ້ຳຕາແຕກບໍ່ ຕອນຊ່ວງບອກລາກັນ. ຂ້ອຍຄິດວ່າມັນຕ້ອງມີແຫຼະ, ຄັນບໍ່ແມ່ນຍາຍລຸນ ກໍຄືຊິແມ່ນນ້ອງທິດາລາວແຫຼະ ຈະເປັນຜູ້ນ້ຳຕາແຕກກ່ອນເພື່ອນ. ເຫັນຄລິບນີ້ແລ້ວຂ້ອຍຮູ້ສຶກຈຸກໃນອົກ, ຂ້ອຍເຊື່ອວ່າພໍ່ພູແມ່ເຜິ້ງຢູ່ທາງເຮືອນ ບໍ່ແມ່ນນ້ຳຕາແຕກຢູ່ເຮືອນພີ້ແລ້ວຫວາ, ໄດ້ຍິນລູກສາວວ່າຊິໄປນຳພໍ່ ຊິໄປນຳແມ່ ໄປຍີ່ປຸ່ນນຳກັນ, ຢາກກັບບ້ານສາລະຄາມ, ບໍ່ຢາກກັບບ້ານຢູ່ທີ່ລາວ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ນຳກັນສາກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ, ໄປຊົມພ້ອມໆກັນເລີຍ. ເປັນຈັ່ງໃດກໍມື້ຄືນນີ້ໄດ້ຍິນວ່າມີຄອມເມັນມ່ວນໆຕິ? ຈ້າ ມີພໍ່ໆແມ່ໆ FC ຄົນໜຶ່ງຄອມເມັນມາວ່າ ໄມ່ຮູ້ເໝືອນກັນຄ່ະ ໜູກໍລືມ ເມື່ອກີ້ໜູວ່າຈັ່ງໃດກໍລືມ ໜູກໍອ່ານບໍ່ອອກ. ບໍ່ເປັນຫຍັງດອກ ຂອບຄຸນໄປໂລດລູກ. ຄອມເມັນມາວ່າ ຈັ່ງໃດລະບາດນີ້ ຄືຍາຍໜູອ່ານວ່າຈັ່ງໃດກໍ ຈັກແລ້ວ ຍາຍກໍບໍ່ຮູ້ຈັກຄືກັນ. ວ່າ 1 ບວກ 1 ບວກ 2 ບວກ 3 ບວກ 4 ເປັນເທົ່າໃດ? ຂອບຄຸນຄ່ະ. ພີ່ລັງຍັງຮ້ອງເພາະກວ່າ ແມ່ນພີ່ລັງຢູ່ບໍ່? ໜູກໍບໍ່ຮູ້ວ່າໜູອ່ານອອກຫຼືບໍ່ອອກ ແຕ່ວ່າໜູກໍອ່ານໄປພີ່ລັງຫັ້ນລະ. ກະຂອບຄຸນທີ່ເຂົ້າມາເບິ່ງເດີຄ່ະ. ເຖິງແມ່ຮ້ອງບໍ່ເພາະປານໃດ ເພິ່ນກໍຍັງຟັງ. ກະຊິບໍ່ເພາະຢູ່ບໍ່ ເພິ່ນຍັງນັ່ງຟັງຈົນຮູ້ວ່າປານນັ້ນເນາະ. ເພິ່ນຍັງນັ່ງຟັງຈົນຈົບ ແລ້ວກະອີກຢ່າງເພິ່ນຮູ້ນຳເດ້ວ່າໜູໂງ່ນະ. ເພິ່ນນະເອົາ 1 ບວກ 2 ບວກ 3 ບວກ 4 ມາໃຫ້ເບິ່ງ ໜູກໍບໍ່ຕອບ ເພາະວ່າຈັ່ງໜູກໍບວກບໍ່ເປັນເນາະ. ໜູບໍ່ຮູ້ເນາະ. ໜູກໍບໍ່ຕອບ. ຄົນໄມ່ຮູ້ຍ່ອມໄມ່ຜິດ. ຄົນໄມ່ຮູ້ຍ່ອມໄມ່ຜິດ. ທີ່ເຮົາໄມ່ຮູ້ເນີ້ຍເປັນຄວາມສາມາດຂອງເຮົາ. ໂອ້ ຊິຕິລູກ. ຄົນບໍ່ຮູ້ບໍ່ຮູ້ດອກ. ແຕ່ອີ່ຕົນຊາດ ບໍ່ເປັນຫຍັງດອກລູກ ດີແລ້ວລະ. ແຕ່ກໍດີເດ້ ມ່ວນບໍ່ມ່ວນເພິ່ນກໍຍັງເບິ່ງຈົນຈົບ ຈົນຮູ້ວ່າຟັງບໍ່ ຮ້ອງບໍ່ມ່ວນຢູ່. ໂອ້ຍ ຄັນວ່າບໍ່ມ່ວນກໍຊິນັ່ງຟັງດົນປານນັ້ນບໍ່? ສະແດງວ່າມ່ວນ. ແມ່ນໆໆ ສະແດງວ່າຮ້ອງມ່ວນຢູ່ ເພິ່ນຍັງໄປຟັງຢູ່ປານນັ້ນເນາະ. ໂອ້ຍ ນ້ອງທິດາລາວກໍຮ້ອງມ່ວນປານນັ້ນລະ. ຄັນທິດາລາວຮ້ອງເພງບໍ່ມ່ວນ ແມວໂຕໃດຊິຮ້ອງເພງມ່ວນເນາະ. ເດັກນ້ອຍ 12 ຂວບ ແມວມັນຮ້ອງເພງບໍ່ເປັນແນວຊິພີ່. ເອົ້າ ມັນກໍແງວ ແງວ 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 ແງວ. ເອີຍ ສະແດງວ່າອີ່ຫຼ້າບໍ່ສະເທີນແມ່ນບໍ່ ວາງໄດ້ແລ້ວກໍໄດ້. ດຽວໆ ໃຫ້ຕາຈອດລົດ. ໂອເຄ ລາວກັນນັ້ນຢູ່ດອກ. ເອົາ ໂອເຄຄ່ະ ໄປ ຕຽມຕົວເຖິງດ່ານແລ້ວຄ່ະ. ທິດາລາວ ມາເຖິງດ່ານແລ້ວ ດ່ານມຸກດາຫານແລ້ວຄ່ະ. ນ້ອງທິດາລາວກຳລັງຊິໄປຍື່ນພາສະປອດກັນຄ່ະ. ມາຮອດດ່ານລະຫວ່າງໃດພີ່ນ້ອງຮູ້ບໍ່? ພໍຈອດລົດໜ້າດ່ານແລ້ວລະວ່າ ຍາຍ ໜູຢາກກັບບ້ານສາລະຄາມແລ້ວລະ. ໜູມີຄວາມຮູ້ສຶກວ່າໜູຢາກກັບໄປຫາພໍ່ກັບແມ່ ຈະໄປຍີ່ປຸ່ນກັບພໍ່ກັບແມ່ກັບພີ່ມັງກອນແລ້ວ ວ່າຊັ້ນວ່າ. ໜູຢາກໄປຍີ່ປຸ່ນມາກເລີຍຍາຍ ໜູຢາກກັບບ້ານ ວ່າຊັ້ນ. ພີ່ນ້ອງເອີຍ ບໍ່ທັນໄດ້ມົມມືຢູ່ຄ່ະ ຢາກກັບເມືອບ້ານສາລະຄາມແລ້ວ ທິດາລາວເຮົາ. ທິດາລາວ ມາເຖິງດ່ານແລ້ວ ດ່ານມຸກດາຫານແລ້ວຄ່ະ. ນ້ອງທິດາລາວກຳລັງຊິໄປຍື່ນພາສະປອດກັນຄ່ະ. ມາຮອດ ເຫັນບໍ່ທຸກຄົນ ຕອນທີ່ຢູ່ໃນລົດກ່ອນຊິຮອດໜ້າດ່ານ ກໍຍັງເວົ້ານົວຫົວມ່ວນກັນຢູ່ໃດ໋ ເວົ້ານົວຫົວມ່ວນກັນຢູ່. ມາຮອດໜ້າດ່ານປຶບ ກຳລັງຊິໄປຊອກໝ່ອງຈອດລົດ ທິດາລາວກໍເວົ້າເລີຍ ເວົ້າກັບຍາຍລຸນ ແຕ່ຕອນນັ້ນຍາຍລຸນບໍ່ໄດ້ຖ່າຍ ຈົນລົງລົດມາເດີນທາງໄປຈ້ຳພາສະປອດ ຍາຍລຸນຈຶ່ງເວົ້າ ຍາຍລຸນຈຶ່ງອັດຄລິບ ບອກວ່າບໍ່ຢາກກັບບ້ານ ຢາກກັບບ້ານສາລະຄາມ ບໍ່ຢາກກັບບ້ານຢູ່ທາງຝັ່ງລາວ ຢາກໄປຍີ່ປຸ່ນກັບພໍ່ ຢາກໄປຍີ່ປຸ່ນກັບແມ່ກັບອ້າຍມັງກອນ. ໂອ້ຍ ຄວາມຜູກພັນ ອັນນີ້ຄືລູກອີ່ຫຼີເດ້ ສ່ຳກັບລູກໃນໄສ້ ມາຢູ່ນຳກັນບໍ່ເຖິງປະມານປີໜຶ່ງ ແຕ່ວ່າເບິ່ງການໃຊ້ຊີວິດ ເບິ່ງການເປັນຫ່ວງເປັນໃຍ ເບິ່ງການຄິດຮອດກັນ ມັນບໍ່ແມ່ນວ່າເປັນລູກບຸນທຳ ມັນສ່ຳກັບລູກໃນໄສ້ ກັບພໍ່ແມ່ໃນໄສ້ ທີ່ຢູ່ນຳກັນມາຫຼາຍຟ້າຫຼາຍປີ. ອັນນີ້ຄືຈະເປັນເພາະດວງຊະຕາ ບຸນວາສະໜາຂອງເຂົາເຈົ້າທີ່ຖືກຈ່ອງດຶງມາໃສ່ກັນ ມັນຈຶ່ງເຮັດໃຫ້ເຂົາມີຄວາມຜູກພັນ. ອີກຢ່າງໜຶ່ງ ນ້ອງທິດາລາວກໍມີປົມດ້ອຍ ບໍ່ເຫັນໜ້າພໍ່ຕັ້ງແຕ່ກຳເນີດ. ພໍມາຢູ່ນຳພໍ່ພູແມ່ເຜິ້ງ ແບບວ່າມາຢູ່ນຳຄອບຄົວທີ່ສົມບູນ ມີອ້າຍ ມີພໍ່ ມີແມ່ ຢູ່ຄົບໜ້າຄົບຕາ ມີຕາ ມີຍາຍ ກໍເລີຍເຮັດໃຫ້ນ້ອງຮູ້ສຶກວ່າອົບອຸ່ນກັບຄອບຄົວຝັ່ງໄທ ອາດຈະຫຼາຍກວ່າຄອບຄົວຝັ່ງລາວ ເພາະຢູ່ທາງຝັ່ງລາວນີ້ກໍເປັນພໍ່ບຸນທຳ ບໍ່ພໍ່ບຸນທຳ ພໍ່ລ້ຽງ ພໍ່ນ້າ ບ້ານເຮົາເອີ້ນພໍ່ລ້ຽງ ພໍ່ນ້າ ບໍ່ໄດ້ເຫັນພໍ່ແທ້ໆ ເຊິ່ງພໍ່ລ້ຽງ ພໍ່ນ້າໃນຢູ່ຊົນນະບົດນະ ອາດຈະບໍ່ສະໜິດສະໜົມກັນຄືກັບພໍ່ພູແມ່ເຜິ້ງ. ມັນຈຶ່ງເຮັດໃຫ້ນ້ອງຄິດຮອດທາງຝັ່ງປະເທດໄທຫຼາຍກວ່າຝັ່ງປະເທດລາວ. ເຫັນແບບນີ້ແລ້ວກໍນ້ຳຕາຈະໄຫຼ. ຝາກທຸກຄົນກົດໄລກົດແຊ ເພື່ອເປັນກຳລັງໃຈໃຫ້ນ້ອງທິດາລາວເນາະ. ກົດຕິດຕາມ ແລະ ຢ່າກົດຂ້າມໂຄສະນາ ເພື່ອເປັນກຳລັງໃຈໃຫ້ເຈເບົາລາວ. ຝາກທຸກຄົນຄອມເມັນມາຫຼາຍໆ ເພື່ອສົ່ງກຳລັງແຮງໃຈໃຫ້ນ້ອງທິດາລາວຕ້ອງຜ່ານໄປໃຫ້ໄດ້ໃນຊ່ວງ 2 ອາທິດ. ພໍ້ກັນໃໝ່ໃນຄລິບໜ້າ. ສະບາຍດີ.